Isn't that why? Oh. Nên là sang âm nên là lên nấu dầu á là sự nghĩa mình đi ra tân đi ra bọn nó tân đi ra pi qua ra cả sa ra u đi a bồ đi a a chế u pi a để u đi a bồ đi sa cả số để bà đi lấy pi qua vì ai ông thêm một chuyện nhà kiến sa đó ra mà ai ông thêm một chuyện nhà cả lấy nhiều gì đấy มโนดวาระมาอายุทิโมชิยะกา2မျိုးရှိတယ်อติมหันตายุงเนี่ยอติมหันตายุงဆိုတာကပင်စဒวาระมาอายุစပြီးတော့ထင်တဲ့အချိန်ကစပြီးတော့มาอายุချုပ်သွားတဲ့အချိန်အထိအဲ့ဒီအတွင်းမှာဖြစ်တဲ့စိတ်တခဏတွေကအများကြီးရှိတဲ့အတော့ကြောင့်မို့လို့အဲ့ဒါကိုအติมหันตายุงมหันตายุงကြတော့อายุစဖြစ်တဲ့အချိန်ကစပြီးတော့ချုပ်သွားတဲ့အချိန်အထိအဲ့ဒီအတွင်းမှာစိတ်တခဏတွေကအတိမဟန္တာယုံလောက်မများတော့ဘူးများတော့များတယ်ဒါပေမဲ့အတိမဟန္တာယုံလောက်အများတော့တဲ့အတွက်သူကအတိတရာလေးမပါတော့ဘူးပေါ့ဒါကြောင့်များသောစိတ်တခဏရှိသောအာယုံပရိဒါယုံကြတော့အာယုံစဖြစ်တဲ့အချိန်အနေစပြီးတော့ချုပ်သွားတဲ့အချိန်အထိအဲ့ဒီအတွင်းမှာဖြစ်တဲ့စိတ်တတန်းကနည်းတဲ့အတွက်ကြောင့်မို့လို့သူ့ကိုပရိဒါယုံလို့ခေါ်တယ်အတိပရိဒါယုံကြတော့အဲ့ဒီစိတ်တတန်းကပရိဒါယုံထက်ကိုပိုးပြီးတော့သူကတတ်တန်းနေွားတယ်ပေါ့အားကြောင့်မို့လို့သူအတ္တိပရိဒါယုံသူအကြောင်းတရားတွေကအားနေွားတဲ့အခါကျတော့သူစိတ်တခဏတွေလည်းဟိုနေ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 ွားတာပေါ့ဒါပင်စဒွါရမှာဆိုရင်အာယုံထင်ပုံအချင်းရာ၄မျိုးမနောဒွါရမှာတော့သူကစိတ်ထဲမှာပေါ့အာယုံစထင်တဲ့အချိန်ကစပြီးတော့အာယုံချုပ်သွားသည့်တိုင်အောင်စိတ်ထဲမှာထင်ထင်ရှားရှားပေါ်လာတဲ့အာယုံမျိုးကိုကြတော့ဝိဘူတာယုံရဲ့မထင်မရှားပေါ်လာတဲ့အာယုံမျိုးကိုကြတော့အဝိဘူတာယုံအဲဒါရင်ဦးဇင်းတို့ဒီပင်စထွာရဆိုတာလည်းပဲပင်စာယုံလာပြီးတော့တိုက်တဲ့အတွက်ကြောင့်မို့လို့ပင်စထွာရကဝုချိစိတ်ဖြစ်တယ်ဒီပင်စာယုံတွေကပင်စထွာရမှာသာသူကလာပြီးတော့တိုက်နိုင်တာမဟုတ်ဘူးဒီမနောထွာရမှာလည်းပင်စာယုံကလာပြီးတော့တိုက်တယ်နော်မနောထွာရမှာဆိုရင်အယုံ၆ဝါလုံးလာပြီးတော့တိုက်လို့ရတယ်ပေါ့အဲကြောင့်မလို့ဟိုမပင်စဒွာရမှာဟိုဖြစ်တဲ့ပင်စာယုံနဲ့ပင်စဒွာရပင်စာယုံနဲ့မနောဒွာရပင်စာယုံတို့ရဲ့အထူးကိုဖြေဆိုပါပင်စဒွာရပင်စာယုံနဲ့မနောဒွာရပင်စာယုံတို့ဤအထူးကိုဖြေဆိုပါဆိုရင်ပင်စဒွာရမှာလာပြီးတော့တိုက်တဲ့လာပြီးတော့ထင်တဲ့ပင်စာယုံကိုတော့ตัวอติมหันตายุงมหันตายุงปริฏฐายุงอติปริฏฐายุงဆိုပြီးတော့နာမည်ပေးတယ်မနောဒွါရမှာလာပြီးတော့တိုက်တဲ့လာပြီးတော့ထင်တဲ့ပင်စာယုံကိုကြတော့သူကဝိဘူတာယုံအဝိဘူတာယုံလို့နာမည်ပေးတယ်ပေါ့เนาะဒါကထူးတာပေါ့ပင်စာဒွါရမှာလာတိုက်ရင်အဲ့ဒီပင်စာယုံကိုอติมหันตายุงมหันตายุงปริฏฐายุงอติปริฏฐายุงလို့နာမည်ပေးပြီးတော့မနောဒွါရမှာလာတိုက်တဲ့ပင်စာယုံကိုတော့ဝိဘူတာယုံအဝိဘူတာယုံဆိုပြီးတော့အဲ့လိုနာမည်ပေးတယ်ဒါပင်စာယုံနှစ်ခုတို့ရဲ့အထူးပေါ့အဲပင်စာဒွါရမှာလာတိုက်တဲ့ပင်စာယုံလိုပဲမနောဒွါရမှာလာတိုက်တဲ့နော်ပင်စာယုံကိုကြတော့ဘာဖြစ်လို့ပင်စာဒွါရမှာလိုမျိုးပဲအတိမဟန္တာယုံစသည်နာမည်မပေးတာလဲမပင်စာဒွါရမှာလာတိုက်တဲ့ပင်စာယုံဆိုတာကပစ္စုပန်ပင်စာယုံတစ်ခုတည်းပဲပစ္စုပန်အာယုံတစ်ခုတည်းပဲပင်စာဒွါရမှာလာပြီးတော့တိုက်တာအဲ့မလို့ပစ္စုပန်အာယုဆိုတော့ထင်ရှားတာမထင်ရှားတာစသည်ဖြင့်သိတာတယ်ပေါ့မနောဒွါရမှာကျတော့ပစ္စုပန်အာယုတစ်ခုတည်းလာပြီးတော့တိုက်နိုင်တာမဟုတ်ဘူးပစ္စုပန်အာယုတွေအတိတ်အာယုတွေအနာဂတ်အာယုတွေအရခါကာလဝိမုတ်အာယုတွေမနောဒွါရမှာမထင်နိုင်တဲ့အာယုဆိုတာမရှိဘူးပေါ့နော်စိတ်စွမ်းအားရှိရင်ရှိသလောက်အာယုမှန်သမျှဒီမနောဒွါရမှာလာပြီးတော့ထင်နိုင်တယ်အဲ့ကြောင့်မနောဒွါရမှာလာပြီးတော့တိုက်မဲ့အာယုံကပစ္စုပန်အာယုံတစ်ခုတည်းမဟုတ်တဲ့အတွက်အနည်းအားဖြင့်ကာလသုံးပါးကာလဥမှုအာယုံမှန်သမျှလာပြီးတော့တိုက်နိုင်တဲ့အတွက်ကြောင့်မလို့မနောဒွါရမှာထင်တဲ့ပင်စာယုံကိုကြတော့ဒီအတိမဟန္တာယုံလို့နာမည်ပေးလို့မရတော့
แต่เบสอบาไอ้หมดทุกเรื่องลาไทม์มาด่านเองตัวไอ้หน้าไม่เป็นรอยอะไรมันเอาตัวราจารอคาลาตุงมาคาลาวิโมไอ้หมันนั้นมาลาบิโอใจไหนเนี่ยขาจารอตัวกูอันนี้มันน่าสาดีหน้าไม่เป็นรอยไม่ยากหรอกไอ้ดอกที่เนี่ยช้าๆบอลายังวิบูดายุมันที่ไม่ช้าเนี่ยบอลายส่วนเนาะอาวิบูดายุสูบิโอที่รู้ว่าหน้าไม่เป็นยากหรอกเนาะถ้าอย่ารอที่กาจารอมาพามาลุที่มาเลยเนาะแต่ดาวส่วนดาวอุณหภูมิที่บูดีสักอจีบยาปารีเลเวปีวาบีบ่แล้วปีวาบีสุดาตัวที่มาถ้าตัวคู่วิธีไปสุดาก็วิธีวิธีสุดาก็นับเป็นสารดาววิธีเรศส่วนอายุเนตวาระอายุวันเลยโยวาระก็เลยโยแล้วถ้าตัวอายุเนตวาระโยโยชินที่กันมาพี่บอกลาระเราเป็นสารอะไรวุฒิดีจ้าเราอายุเนี่ยถวารันไปเลยสุดเราโยโย่เชนชีกันมาดูว่าพี่บอกลุยอะไรมันเอาถวารันวุฒิจ้าเราโยโย่เชนมาหัวเราโยดีน่าอายุนี้เนี่ยป้องสูมีออกมาชีกันมีออกมามันเอาถวารันวุฒิดีอะไรพี่ละแล้วจะวุฒิเสียดีพี่กูอัตรากที่กาอาจารย์เรียดีโชคเดียนันเดียรีเอป้องสูมีเลยแล้วจะโยเดียนันเดียรีเอป้องสูมีจังที่วุฒิเสียดีพี่ด่าสุดเราแล้วจะคู่วุฒิเสียดีพี่เชนอาจารย์เรียพี่เนี่ยอะไรโชคดีงานดีเยอะตัดด้านดีเนาะถ้าเดี๋ยวมันยากเราลาลุเดี๋ยวไม่เสียชีวิตตัวจำมุลุเดี๋ยวจะเสียนี่มีมาที่มาเอามาสิ่งต่างเนี่ยชาวตาสูบีโรที่มาปาลีเลยถ้าบีโรยีบยาเลยโบอายาประธานประมาอุดมปาลียีบยาเลยข้ามากระทันลุดว่าสาเลยโบเนาะเราชิมมาเบียวกันเลยตอนนี้กระทันลุปาลียีลาบีส่วนตัวตัวโบราณไม่คงทบีโรอันนี้เมื่อกูตู้กูรันเปลี่ยนบิดอ่ะชีพยาเจเนี่ยตัวจำมือดูเอลูนี่ยังอยู่หรือมากระชั้นลูกว่าปาลีเลี้ยงยาเร่แต่เขาจะโน้ปาลีเองจะเข้าสู่ยามเนาะทีนี้ท้องเนี่ยสู่ยามสู่ยามมาถึงเนาะตอนนี้เชียร์เนี่ยจะเข้าสู่ยามกระชั้นอุบาดาที่ดีเพียงกาวเดน่าขณะเดียนเอกาสิทธะขณะนามะฌานิปานะตัตตระตะสิทธะขณะนิรูปธรรมานะมายุแต่สุริยองตะเข้าละสิทธะเนยุตตกะฉันอุปาทาทิฏฐิเป็นกวตินะขณะเตยะเอกาสิทธะขณะนามะฌานิปานะตัตตระตะสิทธะขณะนิรูปธรรมานะมายุตัตตระตะโอตัดด้านเนี่ยถ้าตัวตัวรัตตาสุดาถ้าตาไปก็ถ้าเรียกโอ้เรียกเรามาตัวตัวสิ่งเดียวเอกาดีโดถ้าตาระติชานีสุดาตัวเลยตัวสิ่งเดียวไอ้ตัวเลยเนี่ยถ้าเรียกตัวยากเอาไปหาละอาจารย์บอกว่าถ้าตาเนี่ยบิดอรัตตาสุดาเชื่อตัวตัดรัตตาแต่อะไรลูกเนี่ยน่าจะเข้าสู่ที่เอาไอ้เด็กกระชังกระชังเอาจ้าดอกอพวาสุเกบีเอกริยานเนี่ยตัวบิดอนับเป็นအဲ့တော့ဘာမဝိဒ္ဓယဘောဓိဝိသိဝိဒ္ဓယဘောဓိ6ပါးကိုဝိရိတ္တဘာတိယဤလို့ပြောထားတဲ့အတွက်အဲ့ဒီဝိရိတ္တဘာကရိယာလေးကိုဒီဘက်ကကထံနဲ့တွဲမယ်ကထံဝိရိတ္တဘာအဘယ်သို့တိယတဏိဟူမူကကထံဝိရိတ္တဘာအဘယ်သို့တိယတဏိဟူမူကဒါတူကိုယ်တိုင်မေးခွန်းထုတ်လိုက်တာပေါ့အပြင်သူကိုယ်တိုင်ထပ်ပြီးတော့အဲ့ဖြေပြတော့မယ်ဥပါဒတိတိဘင်္ဂဝတေနာဩပါဒာတိတိဘင်္ဂဝတိနာအဲဒီဟာဒီမှာပုဇဏတို့ဒီမှာဒီဩပါဒာဆိုတာဥပတ်ဒီမှာသတိထားဖို့ကရေးချလေးပါတယ်အခါရဥပါဒာရေးချဓာတုတပတ်ဥပတ်ဥပတ်ဆိုတာဩပါဒာဖြစ်တာအကြေအဲ့ဒီမှာရေးချလေးမပါဘူးဆိုရင်ဒီလိုဖြစ်သွားမယ်ဥပတ်အဲအဲ့ဒီဥပတ်ကြတော့သူကဖြစ်တဲ့အနတ်ကိုမဟောတော့ဘူးသူကဘေးရန်ဆိုတဲ့အနတ်ကိုဟောတယ်ဥပတ်ထဝနော်ဘေးရန်ဥပတ်ဆိုပြီးတော့ဒါဦးဇင်းတို့ဟိုတွတ်တွက်ပြီးတော့သုံးတာဘေးဥပတ်အန္တရရန်ဆွဲခုသမ ्या စသည်ဖြင့်အဲ့ဒီမှာပါတဲ့ဥပတ်ကကြတော့ရေးချမပါဘူးအဲသူကကြတော့အဲ့ရေးချမပါရင်အဲ့ဒါဘေးအန္တရဆိုတဲ့အနတ်ကိုဟောတဲ့ဥပတ်ဥပတ်ဓဝဆိုတာပါဥပတ်ဓဝဆိုတဲ့ပါဠိရလားအပေကြီးထဲမှာဆိုရင်အစအဦးဆုံးနတ်ပင့်တမန္တာနေတဲ့အဆုံးမှာလည်းပါတယ်နာနာဥပတ်ဓဝတောဝါအာရကံတဏ္ဏတုဆိုပြီးတော့အဲ့မှာပါအကြောင်းရေးချမပါရင်သူကဘေးရန်ရေးချပါတယ်ဆိုရင်တော့ဥပါဒလာတဲ့ဥပတ်ဖြစ်ခြင်းဒါတူဟိုပါဠိဆိုတာနော်တခုမှားဝါတာနဲ့အဓိပ္ပာယ်ကတခုပြောင်းသွားအဲဒါကြောင့်မလို့ပါဠိကိုအရှိကိုအရှိအတိုင်းသိဖို့အရှိကိုအရှိအတိုင်း
ผ่านไปปุ๊บนี่แหละอุปาทาฐิติภิงคะวะเตนะอุปาทาฐิติภิงคะวะเตนะอุปาทาဆိုတာอุปัตဖြစ်တာฐิติဆိုတာကတည်တာภิงคะဆိုတာကပြတ်တာอุปัตถิภิงโดဤအစွမ်းအားဖြင့်อุปัตถิภิงโนဤအစွမ်းအားဖြင့်ဝတ္တဆိုတာကအစွမ်းအိနာဆိုတာကဖြင့်ပေါ့ခဏတယံဆိုခဏတယံဆိုတာကခဏတော့ခဏပေါ့နော်တရားဆိုတာက၃ခုသိရနေလာတာပေါ့ခဏတယံခဏငယ်တို့ဤ၃ခုတို့ဤအပေါင်းသည်ခဏတယံခဏငယ်၃ခုတို့ဤအပေါင်းသည်ဟောခဏငယ်တို့ဤ၃ခုတို့ဤအပေါင်းသည်ခဏငယ်၃ခုတို့ဤအပေါင်းသည်ရပါတယ်ကံတူရတော့သမတ်ပုံစံမျိုးနဲ့ဖတ်တယ်ဆိုရင်တော့ဧကစိတ်တခဏနာမဧကစိတ်တခဏနာမတကူသောစိတ်တခဏမိဤတကူသောစိတ်တခဏမိဤအဲသူကဒီဟာဒါစိတ်ရဲ့အတက်ကိုပြပြီးပါပြီဒီပနာဒီအောက်ကစာပဲကိုကကြတော့ရုပ်ရဲ့အတက်ကိုပြတော့အားကြောင့်မလို့ပနာစိတ်တမတဘာရုပ်တက်ကိုဆိုအံပနာစိတ်တမတဘာရုပ်တက်ကိုဆိုအံအဲ့ဒါကရှိမှပြောခဲ့တယ်လို့အဖို့တပါးကိုဆိုအပ်ဆိုရင်လည်းအတူတူပဲအမပို့ပြီးတော့ထင်ရှားဝအောင်လို့နော်ပေးလိုက်တာပေါ့ဒါဒီမှာနောက်တစ်ခါတာနိထိုသို့သဘောရှိကုန်သောတာနိထိုသို့သဘောရှိကုန်သောတတရတစိတ်တခဏာနိတတရတစိတ်တခဏာနိ39ချက်သောစိတ်တို့ဤခဏကဲ့သို့သောခဏတို့သည်39ချက်သောစိတ်တို့ဤခဏကဲ့သို့သောခဏတို့သည်ဒါရူပဓမ္မနာမာယူပုတ်ခဲ့မယ်မလေးကတိတိတင်ဖြစ်မယ်ရူပဓမ္မနာအာယူပေါ့ရူပဓမ္မနာကိုပြမယ်ရူပဓမ္မနာရူပဓမ္မနဲ့ဝိညာဉ်တွေလက္ခဏာယုတ်၄ခုဒီကျင့်အပ်တော်ဝိညာဉ်တွေလက္ခဏာယုတ်၄ခုဒီကျင့်အပ်တော်22ပါးသောယုတ်တို့ဤ22ပါးသောယုတ်တို့ဤအာယူအတ္တတို့ဒီအာယူအတ္တတို့ဒီအဲဆိုကြည့်ပါဦးတစ်ခါတင်ပါဗျာကတံဝေတိတ္တပါအဘေတုတိယတနိဝမူကဥပါရာတိတိဘင်္ဂဝတိနာဥပတိဘင်တို့ဤအစွမ်းဖြင့်ခဏတယံခဏငယ်သုံးခုတို့ဤအပေါင်းသည်ဧကစိတ်တခဏနာမတကုသောစိတ်တခဏမိဤပါဏစေတမတပါယုတ်တကိုဆိုအံဒါနိထိုသောသဘောရှိကုန်သောတတရတစိတ်တခဏာနိ39ချက်သောစိတ်တို့ဤခဏကဲ့သို့သောခဏတို့သည်ရူပဓမ္မာနံဝိညာဉ်တွေလက္ခဏာယုတ်၄ခုသည်ကျင့်အပ်သော22ပါးသောယုတ်တို့ဤအာယုအတ္တတို့သည်အာယုအတ္တတို့သည်ဘုရားတို့ဒီခဏဆိုတာကဒီဘက်ကခဏဆိုတာကအတူဆုံးအချိန်ကာလလေးတစ်ခုကိုခဏလို့သုံးတယ်။ဒီမှာခဏဆိုတဲ့စကားလေးပြပါရဲ့။အဲ့ဒီခဏကြီးအတူဆုံးသောအချိန်ကာလလေးတစ်ခုကိုခဏလို့သုံးတယ်။နော်။မစိတ်စပြီးတော့ဖြစ်တဲ့အချိန်ကိုဘုရင်တို့သဘာဝပရမထတရားတွေဆိုတာသူ့အကြောင်းတရားတွေပြည့်စုံသွားပြီဆိုရင်ပထမဦးဆုံးစပြီးတော့ဖြစ်တယ်။နော်ဒီပရမထသဘောတရားယုံနံတရားတွေဒီသူ့ရဲ့ဖြစ်ပေါ်သူ့ဖြစ်ပေါ်စေနိုင်တဲ့အကြောင်းတရားတွေပြည့်စုံသွားပြီဆိုရင်ပထမဦးဆုံးစတင်ပြီးတော့ဖြစ်တယ်ပေါ့နော်အဲစတင်ပြီးတဲ့ဖြစ်တဲ့အချိန်လေးကလည်းပဲဘာမှမကြောက်ဘူးခဏလေးပဲအဲ့ဒီစပြီးတော့ဖြစ်တဲ့အချိန်ကလေးကိုသူကဥပခဏလို့ခေါ်တယ်နော်အဲစပြီးတော့ဖြစ်ပြီးတဲ့နောက်မှာသူကဟိုမပြတ်သေးပဲနဲ့ဟိုအခိုက်တန့်လေးပေါ့နော်ပြတ်ဖို့အတွက်ရှေ့ရှုပြီးတော့မှအခိုက်တန့်လေးဟိုခေတ္တခဏတည်နေသေးတယ်တရားကာလလေးအဲ့တရားကာလလေးရလည်းပဲဘာမှမကြောက်ဘူးတခဏလေးပဲအဲ့တည်တဲ့အချိန်ကာလလေးကိုတော့ထီကာထီခဏလို့ခေါ်တာပေါ့တရားကာလအဲ့ပြီးတဲ့နောက်မှာ तू ကသူ့ရဲ့တတ်တန်းရှိတဲ့အတွက်ကြောင့်မလို့ချုပ်ပြတ်သွားတယ်ပေါ့နော်ချုပ်ပြတ်သွားတယ်ဆိုအဲ့ဒီပြတ်သွားတဲ့အချိန်လေးကလည်းဘာမှမကြောက်ဘူးတခဏပဲအဲ့ဒီချုပ်ပြတ်သွားတဲ့အချိန်ကာလလေးကိုကြတော့ဘင်ခဏလို့ခေါ်တယ်အဲ့ကြောင့်ဥပခဏထီခဏဘင်ခဏဆိုတာကအဲ့ဒီခဏလေးသုံးခုကိုကြတော့သူ့ကိုဟိုခဏငယ်၃ချက်လို့ခေါ်တယ်။အဲကြောင့်မလို့တို့ဒီမှာဥပါဒာထိတိဘင်္ဂဝတိနခဏတယံနဲ့ဥပခဏထိခဏဘင်ခဏဆိုတဲ့အလွန်တူတောင်းနေတဲ့နော်။ဟိုခဏလေး၃ခုကိုတဲ့ခဏလေး၃ခုဒီတဲ့ဧကစိတ်တခဏနာမတခုသောစိတ်တခဏမြည်ရဲ့တဲ့
สิทธิขณะดีอุปขณะทีขณะเพียงขณะขณะต้องกูปองว่าบีสุยอะไรเลวสิทธิขณะจะเชื่อหรือจะต้องเนี่ยขณะเงื่อนต้องกูอับปองดีสิทธิขณะจะเชื่อหรือตัวอะไรสิทธิขณะเงื่อนต้องกูตัวผู้ที่สู้กับบีเดอุปขณะทีขณะเพียงขณะต้องกูปองบีดอสู้ได้อัตวาจามุลูอะไรสิทธิขณะจะเชื่อกูบรูเล่ขอดีเลยสุยดีขณะเงื่อนต้องกูอับปองเท่าบีดอขณะที่จะเชื่อหรือเล่ขอเลยอาจารย์บอกว่าอาจารย์บอกสิทธิขณะตัชเนี่ยขณะจิตตัชเนี่ยดูดูไปนะสิทธิขณะตัชเนี่ยขณะจิตตัชเนี่ยดูดูไปนะบอกว่าโยนันเรียดีตัวโรคพิบูรณ์สินันเนี่ยอาจารย์เรียดีพิจงตัวบีเอสูยินปัทมาอุดมสาบีตัวพิจเดอันนี้พิบูรณ์อาการอะไรขณะเลโกอุบะขณะลูกคอเลยขณะเงาตัชเนี่ยพิบูรณ์บีเดน้ำมาเวดูว่าขณะพิบูรณ์ตัวนะเอาเพียงว่าเชื่อชูบิดาอาขายเดินเลยตีนี่เลยแล้วตีอาการอะไรก็ที่ขนาดลูกพอเลยเอวีเรนเอามาตัดด้านซีวาร์เรอขายจารดัวชอบยาดัวร์เลยแล้วยาดัวร์เรเช่นการอะไรขนาดเลยตะคุโอเพียงขนาดลูกพอเลยถ้าส่วนยังอะไรขนาดเงี้ยอะไรต้องเจอกูขนาดเงี้ยต้องเจอลูกพอรับอ่ะอะไรขนาดเงี้ยต้องกูบางกูบาลูกพอเลยส่วนยังเนี่ยเอกาสิทธิ์ขนาดนั้นมาสิทธิ์ขนาดเชื่อลูกเลยต้องเนี่ยอันนี้อาเพียงที่ขนาดเงี้ยต้องกูบางกูเท่าบิดอ่ะริสิตะขณะตะชะกูขณะที่ตะชะลุเลยตรงนี้ถ้าจะมุโลตัวสยะตะดันทีเลยอุบัติภิญสุบิดอเนาะอลนโตดาวในอเชิงกาลานี้ขณะเงย3จัจาเรเอทุขณะเงย3จัจโตเยอปองဖြစ်တယ်สิตะขณะตะชะ3จัจปองပြီးတော့ခေါ်မယ်ဆိုရင်สิตะขณะตะชะขณะที่ตะชะจาเรလို့ตรงนั้นဒါတော့ဦးဇင်းတို့ဘယ်တတဝါတွေရဲ့တန်တမာပဲဖြစ်ဖြစ်စိတ်မှန်သမျှစိတ်ရဲ့အနန္တရားတွေတတ်တန်းဟာဒါပဲဥပ္ပတိပင်ဆိုပြီးတော့ခဏငယ်အဖြစ်သုံးရက်ကြာတယ်ခဏကြီးအဖြစ်အဲတစ်ချက်ပဲကြာတယ်ဒါဦးဇင်းတို့တွေချို့တော်တော်များများအမင်းထက်ငါကစိတ်ပူမြန်တယ်ကွာငါစိတ်ကြီးတယ်ကွာเนาะအဲစသည်ဖြင့်ဒီလိုတွေပြောကြတယ်ပေါ့เนาะဘယ်လောက်ပဲပြောဘယ်သူရဲ့တန်တမ်းမှာပဲဖြစ်ဖြစ်စိတ်မှန်သမျှဒီခဏငယ်အဖြစ်ဆိုရင်သုံးချက်ခဏကြီးအဖြစ်အချက်ပဲရှိတယ်သူရဲ့တက်တန်းကအားကြောင့်မလို့လောကမှာအဲငါထက်ဟိုမင်းထက်စိတ်ပူမြန်နေဆိုတဲ့ပုဂ္ဂိုလ်စိတ်ပူပြီးတော့မြန်တဲ့ပုဂ္ဂိုလ်ရှိလားဆိုရင်မရှိဘူးပါဠိအထောက်ပြပါဆိုရင်အဲဒီပါဠိလေးကိုထောက်ပြီးတော့အဲကိုဘယ်တတဝါရဲ့စိတ်ပဲဖြစ်ဖြစ်ပူပြီးတော့မြန်နေဆိုတာမရှိဘူးနော်ခဏငယ်၃ချက်ခဏကြီးတစ်ချက်တက်တန်းပဲအဲဒါအကုန်လုံးကသူရဲ့တက်တန်းဒါပဲရှိတယ်ဒါဆိုစိတ်ရဲ့တက်တန်းဒီပါဠိလေးကဟိုစိတ်ရဲ့တက်တန်းတနည်းအားဖြင့်နန္တရားရဲ့တက်တန်းကိုပြတယ်။အဲအောက်ကဒီဘက်ကစာပိုက်ကိုစာပိုက်ကိုကကြတော့သူကရုပ်တရားရဲ့တက်တန်းကိုပြတာ။တာနိထိုတို့သဘောရှိကုန်သောဆိုတာကဒုနာတော်ကစိတ်ရဲ့တက်တန်းဒီတဲ့ဥပ္ပတိပင်ဆိုပြီးတော့ခဏငယ်၃ချက်ခဏကြီးအဖြစ်စိတ်တခဏအဖြစ်တစ်ချက်ကြတယ်လို့ပြောခဲ့တယ်။အဲအဲ့လိုခဏငယ်၃ချက်စိတ်တခဏတစ်ချက်အဖြစ်တတရတစိတ်တခဏနိခန္ဓာငယ်၃ချက်ဒီစိတ်ခန္ဓာတစ်ချက်လို့ခေါ်တယ်အဲအဲ့ဒီလိုပုံစံမျိုးနဲ့တတရတစိတ်ခန္ဓာနီးတဲ့စိတ်ခန္ဓာ18ချက်အပေါင်းဟာတဲ့ရူပဓမ္မာနာနဲ့နော်ဟိုယုတ်တရားတို့ဤအာယုအတ္တတို့ပါဒီတဲ့ဟောဒါဆိုခန္ဓာငယ်၃ချက်စိတ်ခန္ဓာတစ်ချက်ဒီစိတ်ရတ္တံယုတ်ကကြတော့အဲ့ဒီဟိုစိတ်ခန္ဓာပေါင်း18ချက်တတန်းရှိတယ်တဲ့ဒါဆိုရင်ဒါကိုကြည့်ခြင်းအပြင်ဟိုယုတ်တရားကနန္တရားထက်တနည်းအားဖြင့်ပြောမယ်ဆိုရင်ယုတ်ကဟိုစိတ်ထက်18ချက်18ဆပို့ပြီးတော့တတန်းရှိတာပေါ့နော်အဲယုတ်ရဲ့အတ္တကစိတ်ရဲ့အတ္တ18ချက်နဲ့ညီမျှတယ်လို့ဒီလိုယူရမှာပေါ့စိတ်ကစိတ်တခဏတစ်ချက်ပဲအတ္တရှိတယ်ယုတ်ကကြတော့စိတ်တခဏ18ချက်အတ္တရှိတယ်အဲဒါဆိုရင်ဒီမှာဒီစိတ်ခန္ဓာတစ်ချက်ဆိုတာကအကြာကြီးလားခန္ဓာလေးလားအဲဒါကဘယ်လောက်ကြာလဲလို့ဒါဟိုမေးစရာရှိတယ်ပေါ့ဒါဦးဇင်းတို့ဒီစိတ်ခန္ဓာတစ်ချက်ဆိုတာအဲ့ဒီမြတ်စွာဘုရားရှင်ရဲ့ဒီတပ္ပဉ္စဉာဏ်နဲ့ကြည့်တဲ့အခါမှာစိတ်ခန္ဓာတစ်ချက်ကဘယ်လောက်ကြာလဲဆိုရင်ဒီမှာမျက်စိတမိတ်ပဲဖြစ်ဖြစ်မျက်စိတမိတ်လျှော်တပြက်လက်ဖြစ်တတ္တဝနော်တစ်စက္ကန့်ပေါ့ဟုတ်တယ်နေရာတစ်စက္ကန့်ပဲထားလိုက်ပေါ့တစ်စက္ကန့်အတွင်းမှာတဲ့အဲ့ဒီစိတ်တက်ခဏပေါင်းခရေတသိန်းเนา
ผิดบีชุบบีผิดตัวเลยบ่ตะสักกันอื่นมาโอ้สิทธิ์ขณะบางว่าคฤตะติ้งจอผิดบีชุบบีผิดตัวနိုင်เลยแล้วสิทธิ์ขณะตะชะเยตัดดันกะตะสักกันโอ้คฤตะติ้งอปုံปုံเยตะบงษาไปจ่าเลยบะลောက်ที่เมียนแลไม่เมียนแลสุดาสิทธิ์สิทธิ์เกผิดปုံเป็ดปုံอ่ะอาจารย์ว่าซิโนโหแน่ๆเลยอาจารย์ဖြင့်စဉ်းစားကြည့်မယ်ဆိုရင်ဥပမာဟိုအတန်တစ်ခုကြားလိုက်တယ်เนาะတောတာဝဉ္ဉစိတ်ဖြစ်တယ်ပေါ့အတန်တစ်ခုကြားလိုက်တယ်ဒါဆိုအဲ့အတန်တစ်ခုကြားတယ်ဆိုတဲ့နေရာမှာကြားယုံတတ်တဲ့ပြီးွားလာဆိုရင်မပြီးဘူးအဲ့ဒီကြားခြင်းရဲ့နောက်မှာဦးဇင်းတို့ဘာတွေထပ်ပြီးတော့သိရသေးလဲဆိုရင်အတန်တစ်ခုကြားပြီးတဲ့နဲ့တပြိုင်နက်ဇက်တိုက်ဘာထပ်ပြီးတော့သိရသေးလဲဆိုရင်ဒီအတန်ကဘယ်ကလာလဲဆိုတာလည်းပဲဒါသိရတယ်အရှိရလာလားနောက်ကလာလားဆိုတော့လည်းသိတာပဲအဲဒါဆိုဒီအတန်ကနောက်တစ်ခါလူတန်လားခွေးတန်လားကားတန်လားဆိုတာလည်းဖြတ်ပြီးတော့သိနိုင်တယ်ဆိုတော့နောက်တစ်ခါမြန်မြန်သွားတဲ့အတန်လားနှိမ့်နှိမ့်သွားတဲ့အတန်လားဆိုတာလည်းပဲအဲဒီလိုသိနိုင်တယ်နော်ဒါအဲ့လိုသိတယ်ဆိုတာလည်းပဲဒါဦးဇင်းတို့နော်ဟိုစိတ်ကအာယုံနှစ်ခုသုံးခုကိုတစ်ပြိုင်တည်းယူပြီးသိလို့သိတာမျိုးမဟုတ်ဘူးတစ်ခုပြီးမှတစ်ခုသိသွားတာဒါပေမဲ့လို့ဦးဇင်းတို့ကစိတ်ဖြစ်ပုံကအရင်မြန်လုံးတဲ့အခါကျတော့ဓာရီအကုန်လုံးကိုကြပြိုင်နဲ့သိတယ်လို့ထင်သွားတာပေါ့မှန်တကယ်တော့အတန်ကြာတာနဲ့ဒီအတန်ဘယ်လာတာလဲဘာတန်လဲပြင်းပြင်းလားမြန်မြန်လားစသည်ဖြင့်အကုန်လုံးဟိုတစ်ခါတည်းသိတယ်လို့ထင်တာဒါစိတ်ဖြစ်ပုံကအရင်မြန်နေတဲ့အတော့ကြောင့်မို့လို့တစ်ခါတည်းသိတယ်လို့ထင်တာနော်ဒါကြောင့်မို့လို့ဓာရီကတစ်ခုပြီးမှတစ်ခုသိတာဒါကြောင့်မို့လို့စိတ်ဖြစ်ပုံကဘလောက်ညံလဲဆိုရင်မျက်စိတမိတ်အတွင်းမှာ ਉਹ ပဲဂရေတသိန်းကျော်ဖြစ်ပြီးချုပ်ပြီးအချိန်ကြာတယ်တဲ့အဲကြောင့်မျက်စိတမိတ်တစ်စက္ကန့်ကိုဂရေတသိန်းပုံမယ်ဆိုရင်တပုံစာပဲကြာစိတ်ဖြစ်တာအဲယုတ်တရားကြတော့ဒါနိဗ္ဗာန်တတရတစိတ်တခဏနီးတဲ့ရူပဓမ္မနာမာယူတဲ့ယုတ်တရားကြတော့စိတ်တခဏ18ချက်အဲစိတ်တခဏ18ချက်အသက်ရှိတယ်တဲ့ယုတ်ရဲ့အသက်ကစိတ်ရဲ့အသက်18ချက်နဲ့ညီမျှတယ်ပေါ့အဲ့တော့ဒီယောဂကကြတော့အခုနစိတ်ကမျက်စိတမိတ်တစ်စက္ကန့်အတွင်းမှာဂရေတသိန်းကျော်ဖြစ်ပြီးချုပ်ပြီးအချိန်ကြာတယ်ဆိုတော့ယောဂကကြတော့တဲ့ဘယ်လောက်ကြာလဲဆိုရင်အဲ့ဒီမျက်စိတမိတ်တစ်စက္ကန့်အတွင်းမှာဒါယောဂလက်ပေါင်းကသူက9800ကျော်ဖြစ်ပြီးချုပ်ပြီးနောက်ရှင်းစင်းနောက်စင်းဖြစ်ပြီးချုပ်ပြီးအချိန်ကြာတယ်တဲ့9800ကျော်အဲကြောင့်မလို့ယုတ်တတ်တခုကယုတ်တတ်တခုရဲ့တတန်းအချိန်အကြာကိုသိနေတယ်ဆိုရင်တစ်စက္ကန့်ကို9000ခရီး9800ပုံလိုက်ဟိုစိတ်ကကြတော့တစ်ဆက်ကောင်ဂရေတသိန်းပုံပြီးတော့မှတပုံစာပဲသူကကြားတယ်အဲဂရေတသိန်းအပုံတွေကတပုံစာပဲစိတ်ကကြားတယ်ယောက်ကကြတော့တစ်ဆက်ကောင်ကိုဂရေ9800ကျော်9800ပုံလိုက်တယ်ပုံလိုက်ပြီးသွားရင်အဲ့ဒီ9800အပုံတွေကတပုံစာတပုံစာဒီယောက်ကလည်းတစ်ခုရဲ့အဲတတ်တန့်ပဲအကြာချိန်ပဲပေါ့နော်ကြာချိန်ပဲပေါ့အဲဒါဆိုရင်ဟိုကျွန်တော်ဒီမှာဟိုလိုရင်းမှတ်ထားဖို့ကယောက်အသက်ဒီစိတ်ရဲ့အသက်18ချက်နဲ့ညီမျှတယ်အဲ့ဒါနည်းအားဖြင့်ယုတ်တတ်တစ်ခုပြီးယုတ်တတ်တစ်ခုပြီးဖို့အတွက်စိတ်က18ချက်လိုက်ပြီးတော့ဖြစ်ပေးရမယ်ဆိုတာလေးကိုခဏအကြံပြန်မှတ်ထားလိုက်ပေါ့ဒါတော့ဒီစိတ်ကောယုတ်ကောကသူကဟိုသင်္ခါရတရားတွေကြီးပဲပေါ့နော်သင်္ခါရတရားချင်းအတူတူဖြစ်ပါလေနဲ့ဘာကြောင့်ဟိုအတ္တတူတာတွေအတ္တရှိတာတွေပွာဝါတာလဲငါစိတ်ဆိုတဲ့နန္တရားသူကဟိုပြောမှဆိုအကောင်းထဲအတုံးခဲဆိုပြီးတော့ထင်ရှားမရှိဘူးလေအဲထင်ရှားမရှိတဲ့အခါကျတော့ဖြစ်တာပြတ်တာမြန်နေမြန်တဲ့အတော့ကြောင့်မလို့သူကတတန်းတူတယ်ယုတ်တရားကြတော့သူကအကောင်းထဲအဆိုင်ခဲအတုံးခဲဆိုပြီးတော့အဲ့သဘောတရားရှိနေတဲ့အတော့ကြောင့်မလို့အဲသူကနှင်းနှင်းကွေးကွေးဖြစ်တတ်ပြတ်တဲ့သဘောရှိတယ်ပေါ့ဒါကြောင့်မလို့ယုတ်ကပို့ပြီးတော့တတန်းရှိတာပေါ့တနည်းအားဖြင့်ပြောမယ်ဆိုရင်စိတ်ဆိုတဲ့နန္တရားရဲ့တဲ့အာယုံကိုယူမှုကိစ္စကခန္ဓာငယ်၃ချက်စိတ်တခဏတစ်ချက်နဲ့ကိုသူကပြီးအောင်ယူနိုင်တယ်စိတ်ကသူကအာယုံကိုယူပြီးတော့တည်တာတဲ့တဘောတရားအဲ့သူကအဲ့ဒီသူ့ကိစ္စကိုဆောင်ရွက်တဲ့နေရာမှာခန္ဓာငယ်၃ချက်စိတ်တခဏတစ်ချက်အတွင်းမှာသူကပြီးအောင်ဆောင်ရွက်နိုင်တယ်။ယုတ်တရားကြတော့သူကအာယုံကိုယူရတာမဟုတ်အာယုံအဖြစ်ဖြစ်နေသူကစိတ်ရဲ့အာယုံယူမှုကိုသူကခံရတာယုတ်ကယုတ်ကအာယုံကိုမယူတတ်ဘူး။အဲကြောင့်မလို့ယုတ်တရားရဲ့အာယုံအဖြစ်ဖြစ်စိတ်ရဲ့အာယုံအဖြစ်ဖြစ်ယူခြင်းကိုခံရတဲ့ကိစ္စကတော့စိတ်တခဏအပြင်၁၈ချက်စိတ်တခဏ၁၈ချက်ဆိုရင်အဲစိတ်တခဏတစ်ချက်တစ်ချက်မှာဥပ္ပတိပင်ဆိုပြီးတော့ခန္ဓာငယ်၃ချက်စီ၃ချက်စီရှိတဲ့အတိုင်းခါကြတော့အဲခန္ဓာငယ်အပြည့်အစုံတွေ့မယ်ဆိုရင်90နဲ့တစ်ချက်ကြတယ်ယုတ်က
อันนั้นไง50เนี่ยตะเฉ็ดจ้ะแล้วจังมุโลชุบเยอายุอภิภิชูชินกฤษะโกขันหาดากะตัวขันไง50ตะเฉ็ดขันหาจี18เฉ็ดจามาปี้ดิอาจารย์มุโลติงคณะเตียาจินเนาะอดุดูเวไอ้โลอาจารย์เตียาดิจองเอสိတ်กะอัตตดูပြီးတော့มาชุบกะอัตตชียาเรนะเนี่ยတော့ဟိုတိกาจอมาပါတယ်ဗောเนาะအဲ့တော့ဒီနေရာမှာယုတ်อัตต18เฉ็ดလို့ဆိုတယ်ဆိုတဲ့နေရာမှာလုံးရမထားဘောကဒီစာပိုက်ရှင်းလေးဟာနန္တရားဆက်ရတတ်တန်းကိုပြတယ်ဒီစာပိုက်ကိုလေးဟာရုပ်တရားတွေရဲ့တတ်တန်းကိုပြတယ်ဒီပါဠိလေးကတော့ပါဠိရောအနတ်ရောညာတော့ဖြင့်မကြခဏမင်းနေကြပဲဗောနော်ဆောင်းဝဲတွေမှာတိတိချာချာအနတ်လေးလက်လှတာဗောအဲ့တော့စိတ်တခဏ18ချက်ရုပ်တရားတတ်တန်းကြတယ်ဆိုတော့ရူပဓမ္မနံနဲ့ရုပ်တိုင်းရုပ်တိုင်းကအဲ့ဒီစိတ်တခဏ18ချက်တတ်တန်းကြလာလို့မေးစရာရှိတယ်ဗောနော်ခုနအနက်ပေးတဲ့ထဲမှာရူပဓမ္မနံဝိညာဉ်တွေလက္ခဏာယုတ်၄ခုတည်ကျင့်အပ်သော22ပါးသောယုတ်တို့ဤလို့အနက်ပေးခဲ့။အဲဒါစိတ်တခဏ18ချက်ကြတဲ့ယုတ်က22ပါးပဲရှိတယ်။နော်22ပါးပဲရှိတယ်။ဒါဆိုရင်ဝိညာဉ်တွေနဲ့လက္ခဏာယုတ်၄ခုကျင့်နေဆိုတော့တို့တွေကစိတ်တခဏ18ချက်တတန်းမရှိဘူးလို့ဒီလိုမှတ်ထားမယ်ပေါ့။အဲ့တော့အဲ့ဒီမဝိညာဉ်တွင်တဲ့လက္ခဏာယုတ်၄ခုကိုနော်ဘာကြောင့်ကျင်ရတာလဲဟိုခုကစိတ်တခဏ18ချက်တတန်းရှိတဲ့ယုတ်တွေကိုပြနေတဲ့နေရာဖြစ်တဲ့အခါကျတော့တို့က18ချက်တတန်းမရှိလို့ကျင်နေဆိုတော့အကျဉ်းချင်းသိပြီဒါဖြင့်တို့ရဲ့တတန်းကအဲဘယ်လောက်ရှိလဲဆိုတာကိုကြည့်ရမှာပေါ့အဲကြည့်ရမယ်ကဲအဲ့တော့ဒါဆိုရင်ဦးဇင်းတို့အဲ့ဒါလေးခဏဒီဘက်ကနော်ဒီဥပတိပင်ဆိုတဲ့အခိုက်အတန့်၃မျိုးဟာစိတ်မှာတင်ရှိတာမဟုတ်ဘူးအဲရုပ်မှာလည်းပဲဥပတိပင်ဆိုပြီးတော့အခိုက်အတန့်၃မျိုးရှိတယ်ပေါ့အဲဆိုအဲ့ဒီအခိုက်အတန့်၃မျိုးမှာစိတ်ရဲ့ဥပက္ခဏနဲ့ဒီရုပ်ရဲ့ဥပက္ခဏကအချိန်ကာလကြာတာချင်းအတူတူပဲနော်စိတ်ရဲ့ဥပက္ခဏနဲ့ရုပ်ဥပက္ခဏကအချိန်ကာလချင်းတူတယ်အဲ့တော့ကစိတ်ရဲ့ဖင်ကာလနဲ့ရုပ်ရဲ့ဖင်ကာလကလည်းပဲအချိန်ကာလကြာတာချင်းအတူတူပဲနော်ဒါဆိုဘာကွာွားလဲဆိုတော့စိတ်ရဲ့ထီကာလကခန္ဓာငယ်တစ်ချက်ရှိတယ်အဲ့တော့ယုတ်ကခန္ဓာငယ်အပြင်50နဲ့တစ်ချက်ရှိတယ်ဆိုတဲ့နေရာမှာဥပက္ခိုလ်လည်းပဲခန္ဓာငယ်တစ်ချက်ယူလိုက်တယ်ဘင်ကိုလည်းပဲခန္ဓာငယ်တစ်ချက်ယူလိုက်တယ်ဆိုတော့အဲဒီမှာယုတ်ရဲ့ထီကာလမှာခန္ဓာငယ်ဘယ်နှချက်ကြံလဲဆိုရင်40နဲ့9ချက်ကြံတယ်အဲ့ဒါစိတ်နဲ့ယုတ်နဲ့တတန်းကနော်အခိုက်အတန့်၃မျိုးအပြင်ရှင်ပြီးတော့ကြည့်မယ်ဆိုရင်ဥပကာလစိတ်ရဲ့ဥပနဲ့ရုပ်ရဲ့ဥပအချိန်ကာလတူတယ်စိတ်ရဲ့ဘင်နဲ့ရုပ်ရဲ့ဘင်ကလည်းအချိန်ကာလဖြစ်တာချင်းလည်းတူတယ်ပြတ်တာချင်းလည်းတူတယ်တည်တဲ့အချိန်ကာလလေးမှာကွာွားတယ်စိတ်ကတော့တည်တဲ့အချိန်မှာခြေကာလခြေခဏဆိုတဲ့ခဏငယ်တစ်ချက်ကာလလေးပဲကြာတယ်ရုပ်ကကြတော့တည်တဲ့အချိန်မှာခဏငယ်49ချက်ခန္ဓာကြီးအပြင်ဆိုရင်ခန္ဓာကြီး16ချက်ခဏငယ်တစ်ချက်အပြင်ဟောခဏငယ်ပေါင်း49ချက်ကြာတယ်အဲ့တော့ရုပ်ရဲ့တရားကာလကသူကအကြာကြီးပဲပေါ့အဲကြာတဲ့အတော့ကြောင့်မို့လို့ဒါကြောင့်မို့လို့ဟိုရုပ်တရားဒီနော်စိတ်ကဥပတ္တိပင်အခိုက်အတန့်၃မျိုးမှာသူကဘယ်အခိုက်မှာပို့ပြီးတော့အရှိလဲဆိုရင်ဥပမာဟိုခဲလုံးလေးတစ်လုံးကို၄ဘောမြောက်ပြီးတော့တင်လိုက်တယ်ဟိုအဲဆိုရင်၄ဘောမြောက်တက်နေတဲ့အချိန်လေးကအဲ့ဒါဥပက္ကာလပဲအဲသူမြောက်တက်ပြီးတော့ဆုံးသွားပြီဆိုရင်၄ဘောလေးမှာပြန်မကျသေးခင်မှာအခိုက်အတန့်လေးသူတည်နေဦးမယ်အဲ့တော့တည်နေတဲ့အချိန်လေးကအဲ့ဒါထီကာလပဲပြီးရင်အရှင်ကုန်ပြီးတော့ပြန်ကြမှာပြန်ကြတဲ့အခါမှာဘင်ကာလပဲအဲဒါဆိုရင်အဲ့ဒီအခါသုံးခုကိုကြည့်မယ်ဆိုရင်ဘယ်အခိုက်မှာပို့ပြီးတော့အားရှိလဲမြောက်တက်နေတဲ့အခိုက်မှာလားတည်နေတဲ့အခိုက်မှာလားပြန်ကြတဲ့အခိုက်မှာလားပြန်ကြည့်မယ်ဆိုရင်မြောက်တက်နေတဲ့အခိုက်မှာအားအရှိဆုံးပဲအဲဒါကြောင့်မလို့စိတ်ကလည်းပဲအာဒီဥပတိပင်ဆိုတဲ့ကာလသုံးမျိုးကအချိန်တူနေတဲ့အခါကျတော့ဘယ်အခိုက်မှာအားရှိလဲဆိုရင်ခုနမြောက်တက်နေတဲ့အခိုက်လို့ဆိုတဲ့ဥပ္ပအခိုက်မှာစိတ်ကအားရှိတယ်။အဲကြောင့်မလို့သူကရုပ်တွေကိုဖြစ်အောင်လုပ်တဲ့နေရာမှာအဲ့ဒီဥပ္ပအခိုက်မှာပဲလုပ်တယ်။အဲကြောင့်ဦးဇင်းတို့ဟိုရုပ်ပိုင်းမှာစိတ်ကရုပ်ကိုဖြစ်စေပုံဆိုတဲ့နေရာမှာဇာယန္တမေဝသမုဋ္ဌာပေတိအဲစိတ်ကရုပ်ကိုဖြစ်အောင်ဘယ်ချိန်မှာလုပ်တာလဲဆိုတော့ဇာယန္တမေဝတဲ့ဥပ္ပအခိုက်မှာပဲသူကလုပ်နိုင်တာတဲ့။ဘာကြောင့်လဲဆိုတော့အဲ့ဒီဥပ္ပအခိုက်မှာဒါသူကအားရှိလို့အဲရုပ်ကကြတော့သူကတော့စဉ်းစားစရာမလိုဘူး။အဲဥပ္ပကလည်းတစ်ချက်ဘင်ကလည်းတစ်ချက်ကျား49ကျတရားကာလလေးကအကြာကြီးအဆိုင်ဆက်သဘောမျိုးဆိုတော့သူအကြာတည်တာကြာတယ်ပေါ့အဲကြောင့်ယုတ်ကဘယ်ခိုက်မှာပို့ပြီးတော့အားရှိလဲဆိုရင်ထီကာလမှာနော်ပို့ပြီးတော့အားရှိတယ်အဲကြောင့်မလို့အဲ့ဒီယုတ်ပိုင်းမှာ
ูรุกายโยกุพิเศษบงโนอาหารกายโยกุพิเศษบงโนอะไรนี่อะไรมาอะไรอูรุเรอาหารเรกายโยกุเบื่อชิมาพิเศษเอาเราได้เลยส่วนยิ่งทีดีกาลามุบาดายาสุดาบาลีเล่บายทีกาลามาเบื่อตัวเราได้ไปจังเลยสุดาอะไรโยเรยาดีทีกาลามาดาอาชีเรอตัวจอมูลูจังตัวยังมาทำว่านาเดียดีอุบะไข่มาอาชีเรโยเรยาดีทีไข่มาอาชีตัวชาอาชีเรอไข่มาตาตัวดีสัญญาจังเดียดีกว่าตัวพี่เอาสัญญาจูเดียดีกว่าพี่เอาตัวสองแบบเป็นไงเนี่ยบ่ไอ้นั่นตัวคุณอะไรวะที่โยดะก็สักคนนะเชลูเบอร์เนียมาโยดันโยดันยาอะไรสักคนนะเชตัดดันศิลาลูเมื่อเสียชีเรข้าจารอคุณนะนั่นสันนบาวตัดดันศิลูตัดดันศิบาเรียเรสักคนนะเชกาเรจันเนชาวบ้านตัดดันมาศิวเรอะไรชาวบ้านบาลีเลสุระวิญญาณด้วยลักษณะอยู่ลิบุเรพระมาวุฒิวิญญาณด้วยแล้ววิญญาณด้วยสุระอันนี้โยบายเนี่ยมาเว็บยามีดอจีเมสเนี่ยวิญญาณดีด้วยยังสิ่งเดิมมีว่าสุระบาลีเลสิวิญญาณดีด้วยยังวิญญาณด้วยดีสิ่งเดิมมีว่าสิ่งจังตาเรียนพี่มันมีว่ามาเอวัตราลีบาร์เรอันนี้เอวัตราลีกังอุรุอาหารจังอีกายวิญญาณวสิวิญญาณสุระกูมุยานโนมุยาริยาเรกันโอจังอุรุโรจังอาหารโรจังพิจารมหูบาบูเรสิ่งจังตาเรียนพิจารบาร์เรน้องเราเช่นนี้สิ่งเหล่านี้เราได้เลยกายวิญญาณเพราะเช่นนี้สิ่งเหล่านี้เราได้เลยวสิวิญญาณเราได้ส่วนที่เราสิ่งจังตาเรียนพิจารเอกันสิ่งที่เราอยู่ลีวิญญาณด้วยสุราอาจารย์ของเราตัวสิ่งพิจารตัวพิจารไหมเราดูการมาดีกับข้อสักการะมาเลยเว้ยมหันได้ดูมาเช่นนี้น้องสิ่งใดนุบริวดีโนธรรมะสิ่งใดอสังลายพิจารตัวตยาสุเรนิยมอาจมาวิญญาณด้วยไปอาจารย์มาลวิญญาณด้วยสิ่งใดเอกันสิ่งพิจารตัวพิจารสิ่งชงยิ่งตัวชงไหมแต่ยังสิ่งเนี่ยแต่ดันดูได้บ่สิ่งเนี่ยแต่ดันดูได้สิ่งเนี่ยพิจารดูได้นั่นเดียสิ่งเนี่ยแต่ดันดูได้นั่นเดียชูได้ยาวิญญาณด้วยไปพอได้สุดว่าคุณอะไรวะสิ่งใดขนาดสักคนจะพิจารรูปธรรมะนั่นเดียมาจูโรยามาลีแต่วันนี้ดูยาสิ่งนั้นแต่ดันดูได้สุดหรอสิ่งเดียกันนะแต่เช้าไปดูว่าอัตชีสิ่งเดียกันนะสักคนนะเช้ามาชิวอาจารย์มูลอะไรมารูปธรรมานันเดมาวันนี้ดูเหรอจินทาร์เลยรูปธรรมานันเดมาวันนี้ดูเหรอจินเนแต่นอกจากลักษณะอยู่เลี้ยงอุบาสิยาตันดาดีสาราดาอเนยสาดาลักษณะอยู่เลี้ยงไอ้ดอกไอ้เลี้ยงเรามาปรมาอุจงอุบาสิยาเนี่ยตันดาดีโอ้นามอะไรราชีเลยคือชั้นเช่นเปลี่ยนไปโดยเจ้าเนาะอามานาเนี่ยนี่เด็กใครจะสกัดเจ้าเองชาเรียชัดๆไปโดยมาบิดาเรียชีเลยพอได้นายตรงเนาะเทมิโดโรเจ้าราบอุบาสิยาเนี่ยตันดัดดีถ้าเล่าไปอุตโนโยบายเนี่ยมาบาลีเลยจะคุ้นชีเลยสาธิรูปามีว่าปณิธาอุบาสิยาตันดัดดีนามินาพาวสติสุเรบาลีเลยชีเลยก็บ่าวเจ้าราเลยส่วนเองสาธิโยตะคูเรกูเวเรอุบาสิยาเนี่ยตันดัดดีสุบิโรนั่นหมายถึงว่าเนี่ยพูดไปแล้วสุราระบาดเลยสาธิสุราก็สาบิโรพิจารณาตัวนั้นเราส่วนใหญ่สาธิสารมรณะบ่ที่อภิรมาเราส่วนใหญ่อุบัติภิญที่อุบัติสุราสาธิเวที่สุราก็สาราเวเป็นสุรามรณะเวพิจิตรเป็นอุบัติภิญสาธิสารมรณะดูดูเวนะไอ้เราส่วนใหญ่อุบัติเนี่ยตั้งแต่ที่โอเรสาธิสุรานั่นหมายถึงว่าพอท่าเรื่อยถ้าตัวนั้นคุณลงว่าสาธิโยพิชิตทวารียาดีเวอุบาสิยาสุราก็สาบิโรผิดตันดาดิสุราก็ปิสงในอฉินทีจองสาบิโรผิดตัวละอุบาสิยามาดูว่าสาภิยงไม่ရှိတယ်อဖြစ်မဆုံးသေးဘူးဖြစ်တယ်မဆုံးသေးဘူးပေါ့အဲတန်ဒတိကကြတော့သူကပြေဆုံးပြီးတိုင်အောင်ဆက်ပြီးတော့ဖြစ်သွားတာဟုတ်အဲဒါတန်ဒတိလို့ခေါ်တာသူတို့နှစ်ခုကဒါဇာတိပဲဖြစ်ရှင်သဘောတရားတွေပဲအဲတော့ဇာတိဆိုတော့ဟိုတတ်တန်းအဖြစ်ဆိုရင်သူကဥပက္ခဏလေးပဲကြာတာပေါ့နော်ဥပက္ခဏလေးပဲကြာတယ်အဲ့တော့သူကလည်းပဲစိတ်တခဏဆက်ခွန်တဲ့ကျတတ္တံမပြည့်ဘူး။ဒါကြောင့်အခုနရူပဓမ္မနံထဲမှာလည်းသူ့ကိုကျင်းတယ်။နောက်တစ်ခါအနိစ္စတာအနိစ္စတာဆိုတာကမရဏဖင်ပဲ။အဲ့တော့အနိစ္စတာရောက်ရလည်းပဲသူ့ရဲ့တတ္တံကဖင်ဆိုတဲ့ခန္ဓာငယ်တစ်ချက်ပဲကြာတယ်။သူကလည်းစိတ်တခဏဆက်ခွန်တဲ့ကျမပြည့်ဘူး။ကျင်းရတယ်။အဲ့ဒါကဇရတာ။ဩဇရတာကြတော့သူကအခုနထီကိုပြောတာပေါ့။ဇရာရောဇရတာရောထီရောဆိုတာအတူတူပဲ။အဲ့တော့သူကနော်ဒီသူဇရတာဆိုတဲ့ယုတ်ကခုနယုတ်ရဲ့ထီရဒီအပေါ်မှာပြောပြထားပြီးသားပေါ့နော်ခန္ဓာငယ်အပြင်49ချက်ကြာတယ်ခန္ဓာငယ်49ချက်ဆိုတာလဲခန္ဓာကြီးအပြင်ရေတွက်ကြည့်မယ်ဆိုရင်ခန္ဓာကြီး16ချက်နဲ့ခန္ဓာငယ်တစ်ချက်ပဲဟာအဲ့တော့သူက
ขณะที่สักคนนะเชื่อตอนนี้อาเป็นเสียดขณะสักคนนะเชื่อตัวแต่เดิมมาพี่เปลี่ยนมาพี่ได้ขาดจาระโอ้สาระดาวคู่เลยเว้ยจีนอาเปลี่ยนเลยแล้วเราแล้วขณะอุลิกูเลยเว้ยเสียดขณะสักคนนะเชื่อมาพี่รู้จีนเนี่ยอุบาสกเนี่ยตอนนี้อาซาดีสุดเลยอุบาตชั่วเวดชีนี่สาดาเป็นสุดเลยขณะโอ้ขณะเงินตชั่วเวดชีเหรอสาระดาวก็ขณะเงินลิซากูเชื่อขณะที่อาเปลี่ยนสุดเลยขณะที่สักชั่วเจนเนี่ยขณะเงินตชั่วเวดชีรู้ว่าแต่เดิมดีเสด็จขณะสักคนนั้นใช่ไหมพี่ถ้าอย่างนั้นรู้เสด็จขณะสักคนนั้นใช่พี่เรียกยูริโกยืดวันเดียร์นี่มาดูรู้กูเลยเว้ยจริงเนี่ยอาจจะยังชอบบ้างแต่ดูดียูชอบกูพายังจริงอะไรสุดอ่ะตีว่าอยู่ก็แต่ดูดีคุณอะไรว่าที่ว่ากันที่รูปธรรมานันเดียมาเนาะอุมาที่รูปธรรมานันอายะโอ้ชูยามียูมายูยามียูดูกูอาจารย์พี่อายุพิสูจน์ว่าเนาะรูปธรรมานันยาอยู่ยามียูเนี่ยมายูยามียูดูกูอาจารย์พี่อายุพิสูจน์ว่าตัวเองที่เสียเลยทารีย์ดาวเดินยาร้องกูว่ากูเสกูบีร์ดาลีกูสวดอะไรรูปธรรมานันยามายูยามียูกูยังเจออะไรบ่เนาะเนื้อเราเองเจอเองเนื้อเราก็เสียมาดูเราอาจารย์กงเบรูปธรรมานันยามายูยามียูดีอาบาร์เลยวันนี้ดูแลขนาดอยู่ลีกูบ้องชาวบ้าตัวชาวบ้าบ้าจังมือว่าอะไรวันนี้ดูดีเสด็จขนาดเดชดาตัดดาชีโรจังลักเอาแต่ขณะอุลิกุโรเรอุบาสยานะตันดาดีดีซาดีฮูโดขณะอุบาขณะเงตชะดาตัดดันชีโรจังลักเอาอันนี้ซาดาดีเป็นฮูโดขณะเงตชะดาตัดดันชีโรจังลักเอาสระดาดีขณะเงลิซากูจาเนี่ยดาตัดดันชีโรจังลักเอาทุยโดดีเสด็จขณะสักคนนะเช่นมาบีโรจาวเนาะมาอยู่อาบาแต่อยู่อาบาอยู่ดีอาบาลีเลสุโรอะไรอยู่ชอบคู่มาช่วยเนี่ยเจ้าเนี่ยอยู่นาเซเนี่ยนาคูดีนาเซเนี่ยนาบ่าวอยู่อาไอ้ที่นั่นเองเนี่ยนับอะไรมาเลยเวด้าอุนิโรโยเซปรามัทธายูนิพนายูโยเซส่วนใหญ่ในพนายูสัชบาชิมแต่ถ้าคุณนั่นเองนับอะไรนี่เลยสุดอริยโยธรรมายูอัตุเลปาวมาอายูดูอาบาริบาลเลยส่วนใหญ่อากาศได้แบบไหนอากาศได้แบบไหนลหุดาดีดีอาตุมาแบบไหนลหุดาดีลหุดาดีตุมาแบบไหนแต่โออันในพนายูเทียตันยาพี่พี่เนี่ยยูเทียยูลีกูแบบไหนอาสวยที่มาโอ้คู่ที่รูปธรรมนั้นยานิพพานายุสัชกุปรามัทธายุสัชกุจุวารารออาตมาว่าจารีบอกอาเป็นที่ยกอุดูปัญญายุพิเดดีอากาศได้ดูแล้วหูได้ดีอะต้องมารู้สุราตัวยกอุดูดีไปปัญญายุดีไปที่เนี่ยมาบ้านเราตัวจุวารารเลยงาปรามัทธาเทวกุมชีเดปัญญาตบอบพิเดยกดีกูบ้านเราจุวารารเลยอะไรรู้เมื่อยาเลยชีเดบอกเนาะได้ยารอโอ้จังยังไงโรมาสายงูบ่ได้ไหมโรบ่หูดูด้าอันนี้เนี่ยตีท้าของบ่เนาะโอ้กูว่ากูพัชเนี่ยส่วนยังเต็นจูบาดาดีกาโอ้ขับบ่โอ้เต็นจูบาดาดีกาโรเนี่ยโรตัวพับพี่ด้าบ่เนาะเนี่ยเรื่องมีโนมีเนี่ยบ่จังกูจังใครเนี่ยมีอะไรเนี่ยชี้อะไรสุดอ่ะแล้วด้าสุดที่พักกันนับบัดเดออากาศได้กูปรามาธายมโหกูพี่เนี่ยยูจีพี่ป่าเนี่ยพาลูยูอะไรเนี่ยที่อากาศได้สุดอากาศได้โอ้เนี่ยโรชาวบ้านเต็นโนอะไรไปโอ้ดาริบโยกันเลยบ่เนาะอากาศได้สุดากะที่โอ้ชาวกันนักขุพิไลบีสุดานะโอ้เรียบโยกันเนาะที่ยกลีบาบ่ที่ปัญญายกลีบาดูอ่ะปรามาธายกอสิตอมโหกูไอ้แม่ลูกอะไรยกลีกูที่ปรามาธายกอสิเนาะปรามาธายกันเลยอสิเดชเชียนชีนี่เดมีอ่ะตัวเราเลยกงชีนัยตัวเราลีบาเลยชีนัยปรามาธายกอสิเดชเชียนชีนี่เดมีอ่ะกาลาบัลลูมาอะไรยกลีกูอะไรไปเดี๋ยวนี้ตัวเราเนี่ยดูชีนัยมาอากาศได้สุดากะปรามัทธายกนักขู่ป้องไล่ด่านเนี่ยอาเป่าอาจารย์เลยเว้ยแล้วนักขู่ปูไล่เนี่ยเลยมาอควาเลยแล้วช่างเลยเนี่ยช่างต้องย้อนท้องไล่เนี่ยเลยมาอาจารย์เลยดีโบราณเว้ยนะโอ้เอ็นยี่เลยเดียวโอ้ป้าเรเอ็นยี่เลยบาร์เรท้องจีไล่เนี่ยที่ว่ากันเนี่ยคู่กับมีอะไรเว้ยแต่มาอลูมีอะไรอาเป่าอาจารย์เลยอะไรอากาศได้เว้ยสุดากะยกนักขู่ยกกันแล้วนักขู่ป้องมีวาบีส่วนอากาศได้กะตัวอลูลูโบราณไอ้ยกกันแล้วอะไรปรามัทธายกนักขู่อ่ะเสด็จขณะสักคนจะได้เอาทีชินี่มาส่วนเลยไปไออากาศได้กันเลยไปไอที่ตัวทีชินี่ตัวนักการบาลูชินี่มาไปลูลูพี่ลาระตอนนี้เราไปลาหูดามูรุดากามิญาดาลาหูดาบอบารามูรุดานุญานากามิญาดาเนลูทันลูกาวนาเอามูนายขันนาบ่ไออารมณ์ทวารียาเรศราเลยไปที่เนปานายุตัวมาปรามาธาเดียกูมาชิวที่เนปานายุดีเย่เอาบอบาบูนุญามูอเซมเบียมูรีกูไปที่ลาหูดาเดียลูกไปดูนาระอาจารย์บอกว่าที่อากาศได้เนี่ยเราได้เรียนดูมาที่ยกลีวาดีปรามาธายกอสิตอมโหบุญมาลุเลเวปรามาธายกอสิตเดชเชียนชาชินิธรรมะ
ตรุเลยไปย่านในเนี่ยตัวจอมุโรที่ว่ากันที่รูปธรรมนั่นเท่ามาตรุว่าเทวีโดยชูราเรลุตรุเลยมาถ้าบอกถ้าเราสามวันไปพิมพ์มาดูเลยมาเสียมรู้ว่าอุปหุตุระอันนี้เนี่ยไปอาเจ็บบอกถ้าเราดีมารูปธรรมนั่นอายะนะรูปธรรมนั่นอยากชูรามีโยเนไม่ชูรามีโยดูก็ขวายพิจูบาสุยังไม่ชูรามีโยกะหัวหน้าชาวบ้านจังพิจารณาไปสิบอกชูรามีโยกะจันเนี่ยนั่นเส้นเนี่ยหน้าบ้าพายังไม่อยู่อะไรเลยเสด็จขณะสักคนจะตัดดันมาพี่ลูกพายังอยู่อะไรเลยเสด็จขณะสักคนจะตัดดันสี่ลูกตัดดันพี่ลูกนะตัดดันพี่ลูกอยู่อะไรแล้วเดี๋ยวเราจะไปดูอันนี้ที่ว่ามานะที่ว่ากันนั่นเดียร์เนี่ยตัดดันดูดอยู่นั่นเดียร์เนี่ยตัดดันดูดอยู่ที่เราคุณอารมณ์ได้ไหมวันนี้ดีด้วยเสด็จจะมีวาลุสุริยะด้วยจามุลวันนี้ดีนะนั่นเดียร์เนี่ยตัดดันดูดอยู่กูพิจารณาสุยဒီရလေအတန်းကြီးမဲ့ဆိုရင်ဒါဝိညာဉ်တွေပဲ။ငါဝိညာဉ်တွေမှာစိတ်နဲ့ဖြစ်သူပြတ်သူရုပ်တရားဝိညာဉ်တွေစိတ်နဲ့ဖြစ်သူပြတ်သူနံတရားစေတသိက်နော်။ဒါအဲ့တော့ဒါဆိုရင်ဒီပါဠိလေးဒီဇာလေးကိုကြည့်ပြီးတော့နံတရားနဲ့တတန်းတူသောရုပ်ဆိုရင်ဒီမှာဝိညာဉ်တွေလို့သိပါပြီ။ဆိုနံတရားအောက်တတန်းတူသောရုပ်နန္ဒရာအောက်တတန်းတူသောရုပ်ဆိုတော့နန္ဒရာကအခုနခန္ဓာငယ်၃ချက်ခန္ဓာကြီးတစ်ချက်တတန်းရှိတယ်လို့ပြောခဲ့တယ်။အဲကြောင့်နန္ဒရာအောက်တတန်းတူသောရုပ်ဆိုရင်ဒီဥပါဇ္ဇနဲ့တန္တတိဆိုတော့ဇာတိယုတ်ကလည်းပဲခန္ဓာငယ်တစ်ချက်ပဲတတန်းရှိတယ်ခန္ဓာကြီး၃ချက်မကြောက်ဘူး။အနိစ္စတာလည်းပဲခင်ဆိုတဲ့ခန္ဓာငယ်တစ်ချက်ပဲတတန်းရှိတယ်ခန္ဓာကြီး၃ချက်မကြောက်ဘူး။ဒါဆိုနန္ဒရာအောက်တတန်းတူသောရုပ်ဆိုရင်ဥပါဇ္ဇတန္တတိအနိစ္စတာ၃ရုပ်။နန္ဒရာထနော်ဟိုကိုထက်များတာကိုပြောမယ်ဆိုရင်ထက်လို့သုံးရတယ်ကိုအောင်နဲတာကိုသုံးမယ်ဆိုရင်ကိုအောင်နဲတာနဲ့နှိုင်းရှင်ပြမယ်ဆိုရင်အောက်လို့သုံးရတာပေါ့အဲ့တော့နန္တရားထက်အသက်ရှည်သောယုတ်ငါဆိုရင်ကျန်တဲ့ယုတ်22ပါးဟောဒီဇရတာဟောဇရတာဒီသူကခန္ဓာငယ်40နဲ့6ချက်တောင်မှကြာတာနန္တရားခန္ဓာငယ်3ချက်ပဲကြာတာအဲကြောင့်မလို့နန္တရားထက်တတန်ဟိုရှည်သောယုတ်ဆိုရင်သရဒာရဲ့ခုနတော့ကယုတ်ကျန်တဲ့ယုတ်22ပါးရေအဲဒါလေးလည်းပဲနော်ဒီဆောင်းဘုရားမှာမေးမယ်ဆိုမေးလို့ရတယ်နန္ဒရာနဲ့တတန်းတူသောယုတ်နန္ဒရာအောက်တတန်းတူသောယုတ်နန္ဒရာထက်တတန်းပို့ပြီးတော့မှရှည်သောယုတ်တတန်းပို့ပြီးတော့မှရှည်သောယုတ်အဲဒါဆိုရင်ဒါတို့ဒီမှာစိတ်သက်နဲ့ယုတ်သက်ကိုလည်းပဲဒါဦးဇင်းတို့သိပါပြီပေါ့နော်လိုရင်းပြောရရင်စိတ်ရဲ့အသက်ကဥပတိပင်ဆိုပြီးတော့ခန္ဓာငယ်၃ချက်လေးပဲကြားတယ်ရုပ်ရဲ့တတန်းကတော့ဟိုခန္ဓာငယ်အပြင်ဆိုရင်50နဲ့တစ်ချက်ခန္ဓာကြီးအပြင်ဆိုရင်18ချက်ကြားတယ်အဲ့ထက်မှမှစိတ်နဲ့ရုပ်ဒီဥပခဏပင်ကပင်ခဏကကာလချင်းအချိန်ကာလချင်းတူတယ်ထီခဏမှာစိတ်ကတော့ခန္ဓာငယ်တစ်ချက်သာကြားပေမဲ့ရုပ်ကတော့ခန္ဓာငယ်40နဲ့ကိုယ်ကြတိတိကြာဝရယ်ဒါဆိုရင်ဒီမှာစိတ်ရဲ့အတ္တဒီရုပ်ရဲ့အတ္တအယုတ်ရဲ့အတ္တဒီစိတ်ရဲ့အတ္တ18ချက်နဲ့ညီမျှတယ်ဒါလေးကိုကြည့်ပြီးတော့နော်ဒါလေးကိုကြည့်ပြီးတော့သိသွားပြီစိတ်ရဲ့အတ္တဒီရုပ်ရဲ့အတ္တ18ချက်နဲ့ညီမျှတယ်ဆိုရင်ဒါဆိုရင်ရုပ်တစ်ခုနော်ဟိုမှာရုပ်ဆိုတဲ့နေရာမှာအခုနောက်ကကျန်တဲ့ဟိုရုပ်ဒီအကုန်လုံးပြောတာမဟုတ်ဘူးနော်ဒီဘက်ကအဲစိတ်တခဏ18ချက်အသက်ရှိတဲ့22ပါးသောယုတ်တွေကိုပြောတာ။မယုတ်ဆိုတဲ့နေရာမှာလည်းပဲ။ဒါကြောင့်မလို့စိတ်ရဲ့အသက်ဒီယုတ်ရဲ့အသက်18ချက်နဲ့ယုတ်ရဲ့ယုတ်တစ်ခုရဲ့အသက်ဒီစိတ်တခဏ18ချက်။ဒီဘက်ကယုတ်တစ်ခုရဲ့အသက်ဒီစိတ်တစ်ခုရဲ့အသက်18ချက်နဲ့ညီမျှတယ်လို့အဲဆိုလိုက်တဲ့အတော့ကြောင့်မို့လို့ဒါဥစဉ်တော့ကဘာလို့သိရမလဲဆိုရင်အခုဒီမှာယုတ်တ္တနံတ္တတွေကိုသိသွားပြီဆိုရင်အဲအခုနောက်တော့ဝီထိဆိုတာဘာလို့ပြောတာလဲဆိုရင်ယုတ်ယုတ်ချင်းထိခိုက်ပြီးတော့မှဖြစ်ပေါ်လာတဲ့စိတ်အစဉ်တန်းအဲယုတ်နဲ့နံနဲ့ထိခိုက်ပြီးတော့မှဖြစ်ပေါ်လာတဲ့စိတ်အစဉ်တန်းတွေကိုဝီထိမြည်တယ်လို့ပြောထားတဲ့အခါကျတော့ဒါဆိုရင်အခုဒီမှာယုတ်တ္တနံတ္တတွေကိုသိသွားပြီဆိုရင်ယုတ်ယုတ်ချင်းပထမဦးဆုံးပြင်စဒွါရဝီထိတွေဆိုရင်အာယုန်နဲ့ဒွါရလို့ခေါ်တဲ့ယုတ်ယုတ်ချင်းထိခိုက်ပြီးတော့ဖြစ်လာမှာ။ဒါကြောင့်မလို့အဲ့လိုယုတ်ယုတ်ချင်းထိခိုက်ပြီးတော့စိတ်တွေဖြစ်ပေါ်တဲ့အခါမှာအဲ့ဒီယုတ်သက်တစ်ခုပြီးစီးဖို့အတွက်အဲ့ဒီစိတ်တွေကဘယ်နှချက်ဖြစ်ပြရမလဲဆိုရင်သူယုတ်ရတတန်းက
สักคนจะจ่ายเลยลูกสุราดาพี่ได้ดูจังหูรู้เชื่อโยชินที่กับวิโรสิ่งเสียบบอลาเรียกมาอะไรที่กับด้วยอายุด้วยโยอดัตตะคูบีซีบูด้วยสิ่งที่กับสักคนจะที่พี่อังพี่บีอามีนะสักคนจะที่พี่อังพี่บีอามีแล้วอุณหภูมิที่สุราเลยพาวเบอร์อะไรส่วนนะคุณดีมาโชคดีอะไรอัตตะเกษตรขณะสักคนจะอัตตะชีเรลูกดูราเลยอาจารย์บอกว่าอะไรโชคดีอะไรกูอายุยืนเลยมาสิ่งเสด็จได้นานอะไรอะไรแบบเราที่ตัวอายุผู้ใดยุทธะตะคุปีสมบูรณ์ด้วยเสด็จขณะสักคนจะมีอะไรแต่ที่ตัวใหญ่ยุทธะเนี่ยอันนี้พี่บอกว่าสิ่งนะยุทธะอายุผู้ใดเสด็จสุราก็ทำเราที่พี่มาเลยยุทธะอายุผู้ใดสุราถ้าที่ยุทธะแต่ละงาสักคนจะไปสิ่งอะไรอันนี้ยุทธะกูอายุผู้ใดนะตัวใดเสด็จได้ดีอะไรแบบตัวอายุผู้ใดยุทธะแต่ละเนี่ยอันนี้แบบสุขุนสิ่งอันตัวตัดแต่งถ้าเราตัดแต่งเนี่ยเยอะตัดแต่งเนี่ยอันนี้แบบสุขุนชีเลยสุดไอ้เยอะตัดแต่งเปล่าจ้าเลยแต่เด็กคนนั้นสักคนจะจ้าเลยส่วนยังอันนี้เยอะกว่าอังบุระเสกันเลยก็อันนี้เยอะตัดแต่งเนี่ยอันนี้แต่เด็กคนนั้นสักคนจะแบบเชียร์ไอ้อันเยอะตัดแต่งอันนี้แต่เด็กคนนั้นสักคนจะปีที่ได้เอาพิจารณาสิ่งสิ่งอันดังกูไปอะไรพูดที่ลูตั้มมาทาร่าถ้าจะมาลูวิธีดูคุณมาแต่เด็กคนนั้นสักคนจะพิจารณาบ้าจังเลยส่วนยังอันนี้วิธีเสด็จอังบุระเยอะกว่าสักคนจะไปอัตชีโลอะไรยอดานเนี่ยอันนี้สิ่งอะไรไปสักคนจะไปพิบยาไอ้อะไรยอดานเนี่ยอันนี้พิบอลอะไรสิ่งเดียวสักคนจะบุกไปได้วิธีโอ้ตัววิธีโลถ้าโอ้ยโนตั้มมาเหรอถ้าวันนั้นถ้าอยากเป็นสาวอะไรก็วิธีมาตัววิธีโลตั้มมาจาระไอ้ถ้าส่วนยังไอ้วิธีเป็นสาวอะไรก็ยอดชิ้นที่กับวิโรสิ่งพิเดนยามาไอ้สิ่งเนี่ยบล็อกที่พิยามเลยส่วนยังสักคนจะพิยามพิยามเองสักคนจะพิยามพิยามเองสุดโอเรียบเชื่อเลยสักคนนะเจ้ากูวิธีลูกคนละบ่เนาะแต่ตอนอันนี้สักคนนะเจ้าก็เป็นอันนี้ทราบอยู่แล้วมาพิจารณาเลยสุราโรแต่อุจินุมันรับเชื่อมาทราบอยู่แล้วตัวจาระบ่เนาะทีนี้เราคนละเล็กกว่าวิสุโรทีนี้เราตัวจาระอ